ཡ་ཇུ་ལེ་ཚང་མ་ལ། ཏེ་ནེ་ངའི་བརྙན་ཐུང་གཟིགས་མཁན་ཚང་མ། ཏེ་ནེ་ཡང་བརྙན་ཐུང་ཅིག་གཟིགས་འབུལ་ལ་ཕུལ་ལེད། ང་རི་ཕ་ཡུལ་དྲུ་བིང་ན། དེ་རིང་ཇན་ཝ་རི་26 ཇན་ཝ་རི་སོང་། ཏེ་ནེ་དེ་རིང་ཚེས་8 དང་ནོག་ཡ་ལེ། ཏེ་ཚེས་8 ལ་ཨའོ་ང་ཞེ་དགོན་པ་སོང་པ་སོང་ན་དགོན་པ་མཆོད་མེ་ཁུར་རེ་ཏེ་ནེ་སྐོར་ར་བཏང་སེ་མ་ཎི་བསགས་མཁན་བཛྲ་གུ་རུ་བསགས་ནོག་ཡེ་དྲུག་མ་ཟུག་བསགས་མཁན། སྔན་མ་ཡོང་པིན་དང་དེ་རིང་ཀུན་མ་ན་མ་སྐྱོད་ཡ་ལེ། དེ་རིང་མི་ཐར་ཐོར་ཅིག་མི་ནུག་ཡ་ལེ། ཏེ་ནེ་ཅི་ཡ་མ་སྐྱོད་པའི་རྒྱུ་མཚན་པོ་ཙ་པིག་ཞུས་ཏང་ན་ཏེ་ནེ་མགུར་ལྕམ་བསྣམས་སེ་འདུག་ཡ་ལེ། མགུར་ལྕམ་ཟེར་མཁན་པོ་མ་ན་ད་དྲུ་བིང་ལ་མི་གྲོང་རེ་མི་རེ་གྲོང་ལ་གཉིས་གཉིས་གསུམ་གསུམ་མ་ན་ཕྲུ་གུ་ཕྱི་མི་མེད་པ་ཡོད་དེ་ནོག། ཏེ་ནེ་དོ་ཏེ་ཕི་ཡ་ཏེ་ནེ་མི་གྲངས་མེད་ཀ་མ་སྐྱོད་པ་ཨིན་ནོག་ཡ་ལེ་དགོན་པའི་ཀ། ངའི་བསམ་ཚུལ་ཅིག་བཤད་བཏང་ན་ཏེ་དགོན་པའི་ཀ་སྐོར་ར་པ་སི་ན་བིང་བིང་སྐོར་ར་གསུམ་སེ་བཞི་སལ་བཏང་ན་ལིང་སྐོར་ཅིག་སལ་བཏང་ན་ཏེ་ཆམ་པ་ལུད་པ་མ་མེད་མཁན་ཆེ་ན་བསམ་བསམ་རིག་ཚོར་ར་ཡ་ལེ། གྲང་མོ་ཆ་ཅེས་མ་ནོག་པར་རུ་ཆོས་སེ་ཅོ་ན། ཏེ་ནེ་མེ་བཏང་སེ་མེ་ཡ་འདུག་ན་ཚ་ཏེ་རྒྱ་ཤེས་ནང་ཁོག་ཅེས་ནང་ཏེ་ནེ་ཚུགས་དར་ཚུགས་དར་ཟེར་པོ་ཚུགས་དར་ཚུགས་དར་ཨིན་ནོག་ཡ་ལེ། ཏེ་ནེ་ཚུགས་དར་པོ་ག་ཟུག་ཡོང་ནོག་ཟེར་ན་འཁྱག་ཤ་བཏང་ཅེས་མ་དར་ཅེས་ཏེ་ནེ་མགོ་ཚག་བཏང་ཅེས་ཚ་ཏེ་རྒྱ་ཤེས་ཏེ་ཟུག་ཟུག་ཆམ་པ་མང་པོ་ཡོད་ནོག། ཏེ་ནེ་ཏེ་ཕི་ཡ་ཏེ་ཨམ་ཆི་ཡང་དག་ས་མེད་པ་ནོག་ཡ་ལེ། ཏེ་སྔན་མ་ཨམ་ཆི་ང་ཅི་རི་དྲུ་བིང་ལ་ཨམ་ཆི་ཡ་ཏེ་ནེ་ཕོགས་ཤིག་ཙ་ལེ་ཀི་མོ་ཨལ་ཐེ་ཀེ་ཡ་ཅི་500 600 ཙམ་ཡིན་ལོ་ང་རྒྱུས་ཤིག་མེད། ཨིན་ནའང་ཏེ་ཁོང་ང་ཕོགས་སལ་པ་སང་ཁོང་སྨན་ཅིག་སལ་པིན་དག་ས། ཏེ་ཁོང་སྨན་ཙ་པིག་ཙ་པིག་ཏེ་ཁྱོང་ནོག། ཨིན་ནའང་ཕུན་སུམ་ཚོགས་པའི་ཡོང་ཆ་མ་ནོག། ཅི་བ་ཟེར་ན་ཁོང་ཏན་ཁེག་མེད་པེ་ནིག་མེད་པ་གཞུང་གི་གོར་མེན་ཡ་ཟུག་ཅིག་སྨན་ཅིག་མ་སལ་པ་སང་ང་ཅ་ཀ་ལ་བར་དོ་ཞིག་འཇུ་ནི་ནོག་ཡ་ལེ། དོ་མི་མང་ལ་མཁྱེན་ས་ལི་ནོག་སལ་པོ་ནོག་སན་ཏེ་འགྲོ་ཡ་གཟིགས་སེ་འགྲོ་ཚོར་ཏེ་འགྲོ་ལེ། དེ་རིང་ང་བརྙན་ཐུང་པོ་ཏེ་ནེ་སྤེ་ཤལ་ཅིག་མཛད་དེ་རྡོ་གྲུ་བཞི་ཆུང་ཆུང་ཅིག་ག་ཅ་ག་ཅིག་ལངས་སེ་ཡོག་པ་ཏག་ཏག་ཅིག་དེ་ག་ལངས་སེ་འདུག་བ་ལེ། ཨེག་མེ་ད་དེ་ག་ན་ང་ཉེ་ཞ་གཟིགས་འབུལ་ལ་ཕུལ་ལེད། ཨའོ་ང་ཞེ་ཡུལ་ས་ནོག་ཡ་ལེ་ཀ་ལྷ་ཐོ། ཡུལ་ས་བ་བ་ཁྱུང་གེ་ཟེར་ཅིན་པ་ལེ། ཏེ་ནེ་འོ་དོ་ནོག་ལྷ་ཐོ། ཏེ་ནེ་ལྷ་ཐོའི་སྐོར་ལ་དེ་རིང་ཡང་བརྙན་ཐུང་པོ་སྤེ་ཤལ་ཅིག་སྔན་མ་ཡར་ལ་ཕུལ་པིན་དོ་ཀུན་ཡང་བརྗེད་སོང་ན་ཙ་པིག་ཞིག་ཡང་ལྡབ་སྐྱོར་ཅིག་ཤ་རག་ཨིན་ནའང་ཏེ་ནེ་ས་ན་མཛད། ཨི་ཀ་ན་ཏེ་ནེ་རང་དུ་མ་ཆ་ནོག། ཨི་ཀ་ན་གན་ཇི་ཡ་ཆ་ནོག། ཨི་ན་ཕོ་ཆ་ག་ན་ཟེར་ན་ཧུ་ནུ་པ་ཏ་ཆ་ནོག། ཏེ་ནེ་ཨི་ཕུ་ན་ཆ་ན་ཕོ་ཏོག་ས་ཆ་ནོག། འདི་ཀ་ན་ཆ་སེ་ལམ་འདི་ཀའི་ལམ་གསུམ་འགག་ཟེར་ན་ལམ་བཞི་འཛོམས་ཟེར་ལྔ་འཛོམས་ཟེར་ན་ད་ཨི་ཀ་ན་ཏེ་ནེ་ཨ་ལྷ་ཐོ་ལ་ཅོ་ལ་ཇུ་ཟེར་ཇུ་ཟེར་ཆག་པོ་ལ་མ་ནོག་ལྷ་ཐོ། ཏེ་ནེ་ཇུ་ཅོ་སེ་ཆ་ནོག་དོ་ལ་ཇུ་བ་ས་ཟེར་ནོག་ཡ་ལེ། ཇུ་ཅི་ཡ་ཅོ་ནོག་ཇུ་ཇུ་ད་ཉེ་ན་སྲུང་བ་མཛད་ང་ཅ་བླ་མ་ཏེ་ནེ་རྒྱབ་རྟེན་ད་བདུད་རྩི་རྒྱབ་རྟེན་ལྷ་ལ་ཅོ་ཅོ་ལྷ་ཆེན་རྔོན་པ་ཅན་མཁྱེན་ཟེར་ང་ད་ལྷུ་ཞིག་ཡོང་ཆ་མ་དོ་འདི་ཀའི་ཅོ་ལ་ཡང་ཞེ་ཡ་ལེ། ཏེ་ནེ་འདི་ཀ་ན་རང་དུ་མ་ཆ་ནོག་ཤ་ཀ་ལ་ཆ་ནོག། ཏེ་ནེ་བཀྲ་ཤིས་སྟོང་རྩེ་ཡ་ཆ་ནོག། ཆུ་མིག་དམར་པོ་ན་ཆ་ནོག། ཡ་གན་ཇི་ཡ་ཆ་ནོག། ཏེ་སོང་པ་སང་ན་འདི་ཀ་ན་ཇུ་བ་ས་ཟེར་ནོག་དོ་ལ་དེ་ཕི་ཡ་ང་ཡང་ཉེ་ཞ་བརྙན་ཐུང་པོ་ངོ་སྤྲོད་ཅོ་སྔན་མེ་ཨིན་ནོག་ཡ་དུ་ལེ། ཏེ་ཨི་ཀ་ན་ཁང་པ་སོ་མ་ད་ཁང་པ་སོ་མ་སོ་མ་གྲུབ་སེ་ད་ལོ་གཉིས་གསུམ་ཅིག་སྐྱོད་དེ་ནོག་ཡ་ལེ། ཏེ་ནེ་ཏེའོ་སོང་པ་སང་ན་ཡུ་ད་སྔན་མ་མེད་པིན་ཡ་ལེ། དང་ཡང་ཉེ་རང་ཟེར་ཏོ་སྔན་མ་འདི་ཀའི་ཁང་པའི་མི་ནུག་པིན། ཏེ་ནེ་ང་ཅི་དྲུ་བིང་ཡུལ་པོ་དུ་ནོག། ཡུལ་ལི་ཏེ་ནེ་ཀ་ན་འོ་ལེ་ད་ཨི་ཚང་མ་ཁ་བ་དཀར་པོ་ཡར་དགུན་ཁ་བ་དཀར་པོ་ནོག་ཡ་ལེ། ཏེ་ནེ་དགུན་ཅིག་མ་དཀར་ན་ཡར་ཅིག་ག་ན་སྔོན་ཟེར་ནོག་པ་ཡ། ད་ཉི་མ་སྐྱོད་ཚར་འདུག་ཡ་ལེ། ཏེ་ནེ་བོག་རོ་སུམ་མདོ་དེ་རིང་མདང་ན་ཐང་སེ་མི་ནོག་ཡ་ལེ། དེ་རིང་བོག་རོ་སུམ་མདོ་ཚུབ་སེ་ཨིན་ནོག་ཡ་ལེ། ད་མུན་འགྲིག་སོང་སེ་འོ་ཇུ་ལེ། ཏེ་ནེ་དག་ས་ཡང་སྤེ་ཤལ་ཅིག་ཅི་ཞུ་ཅེན་ཟེར་ན་ཨི་ཀ་ན་དྲུ་བིང་ན་ཏེ་ནེ་སང་ཀུ་ཆ་ནོག་པར་ཀ་ཅི་ཡ་ཆ་ནོག་ཡ་ལེ། ཏེ་ནེ་པར་ཀ་ཅིག་སང་ཀུ་སག་སུ་རུ་དཀར་རྩེ་ཟེར་ས་ཚང་མ་ཏེ་ནེ་དྲུ་བིང་སྤི་མ་མཛའ་བོ་ཉེ་མོ་བལ་ཏི་གུན་ཨིན་ནོག་ཡ་ལེ། བལ་ཏི་ཟེར་ཅེན་པ་ཅས། ཏེ་ནེ་ཁོང་འདི་ཀའི་མ་ན་ཡང་ཏུ་རོ་འུ་རོ་ཉོན་ཅན་འདི་ཀའི་ཡོང་ནོག། ཀིར་པི་ཁྱེར་ར་ནོག། ཀུ་རམ་རི་བཏང་ནོག། མེ་ལོང་རི་བཏང་ནོག། སོ་མང་རི་བཏང་ནོག་སྐྱེལ་ལ་ཡ་ལེ། ཏེ་ནེ་ཁོང་འདི་ཀའི་བྱ་བ་སྐོར་ལ་འདི་ཀའི་གཟུགས་ཅན་མཛའ་བོ་ངོ་ཤེས་མང་པོ་ཀྱག་ཡ་ལེ། ཏེ་ང་ཞ་བ་ཀུན་ན་མཛའ་བོ་ངོ་ཤེས་རྒན་པ་ཀུན་འདུག་པ་ད་གཞོན་པ་ཀུན་ན་ཁ་ཅིག་ཁ་ཅིག་ང་དང་ཁ་ཅིག་པ་སེ་ཤེས་སེ་མེད་པིན། དེ་ཀུན་ནི་ཁོང་ལ་མ་ན་དཀར་གྱི་ལ་ཐུག་ན་ཀི་ཅེ་ཕ་ལ་རིང་མོ་ཁྲིག་ཡོད་ད་ཕི་ཏ་རིང་མོ་ཁྲིག་ཡོད་ད་ཁམས་བཟང་ཡོད་ད་ཁྲིག་ཁྲིག་ཡོད་ད་ཟེར་ཅེ་ཁོ་ཇུ་བག་ཤི་ས་ལམ་ཟེར་ཟེར་ཅང་ཁོ་ཀུ་ཅོ་དང་ཟེར་དོ་ཙ་ན་ཏེ་ནེ་ང་ཅ་དཀར་གྱི་ལ་དྲུ་བིང་ན་མི་རྒན་པ་གཞོན་པ་ཚང་མ་ཕྲུ་གུ་སག་ཁྲིད་དེ་ཏེ་ནེ་དཀར་གྱི་ཕྱོགས་ལ་ཚོང་བ་ཆ་ནོག་ཡ་ལེ། ཇ་ཁྱོང་བ་ཆ་ནོག། ཀོ་བ་ཁྱོང་བ་ཆ་ནོག། ཏེ་ནེ་ཏེ་ན་ཙོགས་ལ་ ཀུ་རམ་ཁྱོང་ནོག། ཁ་ར་ཞི་མོ་ཁྱོང་ནོག། ཡ་ལེ་ཏེ་ནེ་བྲས་ཉོ་ཆ་ནོག་བྲས། ཀར་གིལ་ལེ་བ་ཁ་ཆུ་ལེ་བྲས་ཁྱོང་ཅན་པ། ཁ་ཆུ་ལེ་བྲས་ཁྱོང་ནོག། ཏེ་ནེ་ཛོ་ཨ་ཀ་ལེ་ཡ་ཨ་ཀ་ལེ་ཁྱོང་ནོག། ཏེ་ནེ་ཏེ་སོང་པ་སང་ན་ཡང་ཅི་ཁྱོང་ནོག་ཟེར་བག་ཕེ་ཁྱོང་ནོག། ར་ཤན་ཚང་མ་དོ་ཙ་ན་བག་ཕེ་གི་ཡང་ཁྱོང་ཆ་ཅིག་ལུགས་སྲོལ་ཅིག་མི་ནུག་པ་ཏེ་སྟིང་ཅི་ན་དར་ཁྱབ་སོང་ཡ་ལེ་དེའོ། ཏེ་ནེ་འུ་ཟུག་ཤིག་ག་ཆ་ཙ་ན་ཏེ་ག་ན་འོ་ཏེ་ཕི་ཡ་ཟེར་བི་ཌིའོ་ཉན་ཐོང་པོ་ཏེ་ཕི་ཡ་ཏེ་ག་ན་ཏེ་ལྷ་ལ་ཅོ་ལེ་ཆ་ནོག་ཇུ་ཅོ་སེ་ཡ་ཇུ་བ་ས་ཟེར་ཁན་པོ་ལ་མ་ལབ་པོ། ཏེ་ཀར་གིལ་ལ་ཆ་ཙ་ན་ག་རུ་ཆ་ན་ཏེ་ག་ན་མ་ན་ག་རུ་ཆ་ན་ཏེ་ག་མ་ན་ཆེ་ཁྱི་ལ་མ་ན་ཁོ་རང་ག་རུ་མ་ན་རྐང་ཐག་ཆོད་ན་ཏེ་གི་རྒྱབ་རྒྱུ་རེ་ཏེ་ནེ་ལྷ་ཏོ་ལ་ཅོ་ལེ། བ་བ་ཁྱོང་གེ་ཁྱེན་ཉེ་ན་ཟེར་ང་ཅ་སྐྱོབ་པ་དང་སྲུང་བ་མཛད། ཟེར་ཅང་ཏེ་ནེ་ཚིག་གསུམ་མ་ན་ཟེར་རིན་ཆ་རོག་ལམ་པོ་ལ་བ་ལ་བ་ལ་བའི་མ་ཤ་ཏེན་ཆ་རོག། ཡ་ཏེ་ཕི་ཡ་ཏེ་ནེ་ལྷ་ཕྱག་མ་ཕུལ་ན་འོ་ཏེ་ཇུ་ཅོ་སེ་ཇུ་བ་ས་ཟེར་ཁན་པོ་ང་ཅེ་ཏེ་ཕི་ཡ་ཏེ་ཉན་ཐོང་པོ་ཉེ་ཞ་གཟིགས་བུ་ལ་ཕུལ་ལེད། ཡ་ཏེ་ནེ་ཡང་མང་པོ་ཅི་ཞུ་ཟེར་ན་ད་ཞག་མ་གཉིས་གསུམ་ཅིག་ར་ཕར་ན། ནམ་འཁོར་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 ད་ཕོན་ཙག་དེ་མིག་མ་འགྲུས། ཡ་དེ་རིང་ཆེ་བའི་ཇན་ཝ་རི་བསྟན་ཙམ་ཊི་བི་ཡུ་བི་ཀ་ཏེ་ནེ་མོ་བེལ་ཨང་དེ་མིག་མ་འགྲུས། ནེཊ་ཝརཀ་མ་འགྲུས། ཊི་བི་ཨང་དེ་མིག་མ་མཐོང་། ཡ་ལེད་པུ་ནང་དེ་མིག་མ་འོང་ཅི་པ་མ་འོང་ཟེར་ན་ཁོ་ནམ་འཁོར་པ་སང་ན་ཏེ་ཀ་ནེག་ཊི་ཝི་ཊི་ལེད་ད་ག་ཟུག་པོར་བླེམ་རེ་ཆེན་འདུག་པ་སང་ན་དེ་མིག་མ་ད་ཐོ་རེ་ཞིག་ན་ནམ་ཐང་པ་སང་ན་ཡ་མོ་བེལ་ལེ་ཀ་ཙ་པི་ཞིག་ང་ཅ་ལེ་ཏེ་ནེ་ཆེ་བའི་ཇན་ཝ་རི་ང་ཅ་གཟིགས་བུ་ལ། ཐོབ་ཨིན་བསམ་སེ་རེ་བ་ཨིན། ཇུ་ལེ། ཏེ་ནེ་ཏེ་ཡང་ནོར་བ་འཁྲུལ་བ་ཡོད་ན་ཏེ་ནེ་དགོངས་པ་སལ་ལ་མཛད། ཏེ་ནེ་ཡོང་ཅེས་སི་ནི་ལོའི་ནང་ང་ཏེ་ལ་དྭགས་ལ་ཤིན་ཏི་ནི་ཉམ་པོ་ལ་དྭགས་སི་ལ་དྭགས་ལ་ཞི་བདེ་ནི་ཉམ་པོ་ལ་དྭགས་ལ་སྲུང་སྐྱོབ་ཚེ་ཡི་དོ་རྒྱ་སྲུང་སྐྱོབ་ཅི་སྲུང་སྐྱོབ་ག་ཟུག་ཅིག་ཐོབ་བེ་འགྲོ་ག་ཟུག་ཅིག་སལ་ལེ་འགྲོ་བསམ་པའི་མགྱོགས་པ་སང་མགྱོགས་པ་སལ་ལེ་བསམ་པའི་རེ་བ་དང་ཉམ་པོ་ཏེ་ང་དང་ཚང་མ་ཕྱི་ནང་ཚང་མ་མཐུན་འབྲེལ་ལ་བཞུགས་དགོས་ཤེས་ཁག་ཅན་ཨིན་ཀྱོག། ཏེ་ཕི་ཡ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་ཟེར་ད་མང་པོ་ཞུ་བ་མེད། ཏེ་ཡང་ནོར་བ་འཁྲུལ་བ་ཡོད་ན་ཏེ་ནེ་དགོངས་པ་ཞབས་མ་མཛད། ཐུགས་རྗེ་ཆེ། ཇུ་ལེ།